डायबिटीज मनुष्यर जीवनशैली सहित संबंधित एक रोग अटे। जदि जीवनशैली निजर अनियमितता कारण नियंत्रण बाहर को चली जाए तेबे यह रोग शीघ्र संक्रमण करिଥାଏ। यह एपरि एक रोग जहाँ शरीर में रक्त शर्करा व ग्लूकोज मात्रा को अति मात्रा वृद्धि कर देइଥାଏ। यार मुख्य कारण ହେଉଛି शरीर में पर्याप्त परिमाण इन्सुलिन सृष्टि न हो पारिबा किंवा इन्सुलिन ठीक भाव में कार्य न कर पारिबा। यही इन्सुलिन ହେଉଛି डायबिटीज व मधुमेह रोगर मुख्य कारण। इन्सुलिन ହେଉଛି शरीर एक प्रकार हार्मोन जहाँ शरीर रक्त शर्करा को कोशिका पर्यंत नेबारे साहाय्य करଥାଏ एवं यही कोशिकार यह रक्त शर्करा ऊर्जा पर व्यवहार करा जायଥାଏ, जहाँ आम शक्ति कहीथाउ। यही डायबिटीज मुख्यतः तीन प्रकार होता है, यथा टाइप 1 डायबिटीज, टाइप 2 डायबिटीज और गर्भावती डायबिटीज बा गर्भावती मधुमेह रोग, जहाँ को इंग्राजी में गेस्टाशनल डायबिटीज बोली कहा जायଥାଏ। बर्तमान आम जानिबा टाइप 1 डायबिटीज कौन। टाइप 1 डायबिटीज एक प्रकार ऑटो इम्यून रोग अटे, जहाँ शरीर इन्सुलिन उत्पादन को ही बंद कर देइଥାଏ, कारण पेंक्रियाज रे बेटा सेल्स रही है जहाँकि भाइराल इन्फेक्शन बा एहीपरि कौन से कारण नष्ट हो जाए। यही बेटा सेल्स ही शरीर इन्सुलिन सृष्टि करिଥାଏ एवं यह नष्ट होइजिबा कारण इन्सुलिन सृष्टि बाधा प्राप्त होता है। यह को आम टाइप 1 डायबिटीज बोली कहीथाउ। बर्तमान जानिबा टाइप 2 डायबिटीज कौन। टाइप 2 डायबिटीज सेतेबेले होइଥାଏ जेतेबेले शरीर में पर्याप्त परिमाण इन्सुलिन सृष्टि हो पारि नଥାଏ किंबा इन्सुलिन ठीक भाव में कार्य करि नଥାଏ। एवं तृतीय प्रकार डायबिटीज होछि गर्भावती डायबिटीज, जहाँ को इंग्राजी में आम गेस्टाशनल डायबिटीज बोली कहीथाउ। बेले बेले किछि महिला गर्भावस्था यही प्रकार डायबिटीज सामयिक भाव में होइଥାଏ एवं गर्भावस्था चली जावा पर पुणी ठीक हो जाए। यह विशेष भाव में क्षतिकारक होई नଥାଏ किंबा चिरस्थायी मध्ये होई नଥାଏ। किंतु आम उक्त वीडियो रे डायबिटीज रो कारण, लक्षण और प्रतिकार उपर आलोचना न करी डायबिटीज रोग जोग आम कौन पाई मीठा खाइबा बंद कर देउ, मीठा, आलू, भात इत्यादि खाइबा द्वारा डायबिटीज रोग उपर कौन प्रभाव पड़िଥାଏ ताहा पर आम आलोचना करिबा। या व्यतीत केउं फल और परिबा खाइबा उचित एवं केउं फल और परिबा खाइबा अनुचित ताहा पर मध्य आलोचना करिबा। यही आलोचना टिक विस्तृत आलोचना हेबो, तेणु वीडियोटी को शेष पर्यंत देखंतु एवं चैनल को यदि सब्सक्राइब करिना तेरे बर्तमान ही सब्सक्राइब कर दियंतु एवं बेल आइकन को प्रेस करी ऑल बटन को क्लिक करंतु, जहाँ फल मोर परवर्ती वीडियो नोटिफिकेशन प्रथम आपनक पाखरे पहुँचो। प्रथमे आम जानिबा डायबिटीज हेले आम मीठा खाइबा कहीं बंद करूँ एवं यार कुप्रभाव कौन। डायबिटीज रोगी मुख्यतः दुईटी कारण मीठा खाइबा बंद करते। प्रथम कारण होची मीठार अधिक परिमाण कैलोरी थाए एवं मीठा खाइबा द्वारा यही कैलोरी सीधा सड़क भाव में मनुष्य शरीर को प्रवेश करिଥାଏ, जहाँ फल शरीर ओजन वृद्धि पाइଥାଏ। अधिक ओजन बढ़िया द्वारा शरीर इन्सुलिन प्रतिरोध होता है एवं कोशिकार ऊर्जा उत्पन्न व शक्ति उत्पन्न बाधा प्राप्त होता है, जहाँ फल शरीर ब्लड सुगर परिमाण अनियंत्रित रही है। द्वितीय मीठा द्वारा रक्तर शर्करा अवशोषण क्षमता वृद्धि पाइଥାଏ, जहाँ द्वारा ब्लड सुगर लेवल बढ़ी जाए। सेहीपरि हाई ग्लाइसेमिक कारणरू यही शर्करा द्रुत भाव में ब्लड सुगर को वृद्धि कराइଥାଏ, कारण बहु प्रकार ग्लाइसेमिक खाद्य द्रुत भाव में रक्तर शर्करा को वृद्धि कराइଥାଏ। बर्तमान आम जानिबा मीठा बा शर्करा और खाद्य मध्य संबंध कौन। मीठा आम खाद्यर स्वाद वृद्धि कराइଥାଏ। समस्ते मीठा खाइबा को भल पाते। यही मीठा पुणी दुईटी उपाय आम पाइथाउ, यथा प्राकृतिक उपाय एवं कृत्रिम उपाय। प्राकृतिक भाव में आम विभिन्न प्रकार मीठा खाद्य यथा विभिन्न प्रकार मीठा फल जपरि आंब, सेव, अंगूर, खजरा, सपेटा प्रभृतिर फल एवं क्षीर, नड़िया पानी प्रभृतिर पाइथाउ। यह प्राकृतिक पर्यायर मीठा हैला बेले चीनी, मिश्री, गुड़ प्रभृति कृत्रिम पर्यायर मीठा अटे। यही मीठा पुणी 5 प्रकार होता है, यथा ग्लूकोज, फ्रुक्टोज, सुक्रोज, मल्टोज और लैक्टोज। विभिन्न प्रकार फल एवं वृक्षर रसरू जो मीठा मिले ताहाको ग्लूकोज कहा जाए। यह विभिन्न प्रकार कार्बोहाइड्रेट पाचन समय ग्लूकोजर परिवर्तित हो जाए। यह मध्य चीनी परी मीठार एक रूप अटे, जहाँकि आम रक्त में देखा जाए। द्वितीय प्रकार मीठा होची फ्रुक्टोज। ये फ्रुक्टोज विभिन्न प्रकार फल, किछि प्रकार मीठा परिबा, आखु रसर मिलुवा चीनी और महूर मीठा अटे। तृतीय प्रकार मीठा होची सुक्रोज।
ଏହି ମିଠା ଗ୍ଲୁକୋଜ ସହିତ କମ୍ବାଇଟ୍ ହୋଇ ଡିସ୍କାଇଟ୍ ସୁକ୍ରୋଜ ସୃଷ୍ଟି ହୋଇଥାଏ। ଏହି ସୁକ୍ରୋଜ ଆଖୁ ରସର ଏକ ରୂପ ଅଟେ। ଏହା ବ୍ୟତୀତ ଅନ୍ୟ କିଛି ପ୍ରକାର ମିଠା ଯଥା ମଲ୍ଟୋଜ ଓ ଲାକ୍ଟୋଜ ପରି ମିଠା ମଧ୍ୟ ଥାଏ। ମଲ୍ଟୋଜ ବିଭିନ୍ନ ପ୍ରକାର ଶସ୍ୟ ଯଥା ଚାଉଳ, ଯଅ ପରି ଶସ୍ୟରେ ମିଳୁଥିବା ବେଳେ ଲାକ୍ଟୋଜ କ୍ଷୀର ଓ ଅନ୍ୟ ପ୍ରକାର କ୍ଷୀର ଜାତୀୟ ପଦାର୍ଥ ଯଥା ଛେନା, ରାବିଡ଼ି ଇତ୍ୟାଦିରୁ ମିଳିଥାଏ। ବର୍ତ୍ତମାନ ଆମେ ଜାଣିବା ଡାଇବେଟିସ୍ ରୋଗୀ ଉପରେ ମିଠା ଖାଦ୍ୟର ପ୍ରଭାବ ଉପରେ। ୱାର୍ଲଡ ହେଲ୍ଥ ଅର୍ଗାନାଇଜେସନ ବା ବିଶ୍ୱ ସ୍ୱାସ୍ଥ୍ୟ ସଂଗଠନର ଏକ ଗବେଷଣାରେ ପ୍ରକାଶ ପାଇଥିଲା ଯେ ମିଠା ଅଧିକ ପରିମାଣରେ ଖାଇବା ଦ୍ୱାରା ମନୁଷ୍ୟ ଶରୀରରେ ଅପ୍ରତ୍ୟାଶିତ ଭାବରେ ଓଜନ ବୃଦ୍ଧି ପାଇଥାଏ ଏବଂ ଅଳ୍ପ ମିଠା ଖାଉଥିବା ଲୋକଙ୍କ ଶରୀରରେ ଓଜନ ବୃଦ୍ଧି କମ୍ ହୋଇଥାଏ ଏବଂ ଏହି ଓଜନ ବୃଦ୍ଧି କାରଣରୁ ମନୁଷ୍ୟ ଶରୀରରେ ବ୍ଲଡ୍ ସୁଗର ଲେଭେଲ ମଧ୍ୟ ବୃଦ୍ଧି ପାଇଥାଏ। ସେହିପରି ଅନ୍ୟ ଏକ ଗବେଷଣାରେ ଏହା ମଧ୍ୟ ପ୍ରକାଶ ପାଇଥିଲା ଯେ ଟାଇପ୍ 2 ଡାଇବେଟିସ୍ ରୋଗୀ ଯେଉଁମାନେ ଅଧିକ ଓଜନ ବିଶିଷ୍ଟ ଅଟନ୍ତି ସେମାନେ ଚିନିଠାରୁ ଯଥାସମ୍ଭବ ଦୂରେଇ ରହିବା ଉଚିତ। କିନ୍ତୁ ଟାଇପ୍ 1 ଡାଇବେଟିସ୍ ରୋଗୀ ମଧ୍ୟ ମାତ୍ରାରେ ମିଠାକୁ ଖାଦ୍ୟ ରୂପେ ନିୟନ୍ତ୍ରିତ ପରିମାଣରେ ସେବନ କରିପାରିବେ। କିନ୍ତୁ ପ୍ରାକୃତିକ ଉପାୟରେ ସେମାନେ ମିଠା ସେବନ କରିପାରିବେ ଯଥା ବିଭିନ୍ନ ପ୍ରକାର ଫଳ। ଗବେଷକଙ୍କ ମତରେ ବିଭିନ୍ନ ପ୍ରକାର ମୃଦୁ ପାନୀୟ ଯଥା କୋଲ୍ଡ ଡ୍ରିଙ୍କସ୍, ଫ୍ରୁଟ୍ ଡ୍ରିଙ୍କସ୍, ଲେମ୍ବୁ ପାଣି ଇତ୍ୟାଦିରେ ମଧ୍ୟ ବହୁ ପରିମାଣ ମିଠା ଦ୍ରବ୍ୟ ମିଶ୍ରଣ ଘଟିଥାଏ। ଏହାଦ୍ୱାରା ଶରୀରର ଶର୍କରା ପରିମାଣ ବୃଦ୍ଧି ପାଇଥାଏ। ତେଣୁ ଡାଇବେଟିସ୍ ରୋଗୀ ଏସବୁ ପାନୀୟ ଠାରୁ ଯଥାସମ୍ଭବ ଦୂରେଇ ରହିବା ଉଚିତ। ବର୍ତ୍ତମାନ ଆମେ ଜାଣିବା ଡାଇବେଟିସ୍ ରୋଗୀ କ'ଣ ପାଇଁ ଆଳୁ ଖାଇବା ଅନୁଚିତ। ଆଳୁ ବହୁ ପ୍ରକାର ପୋଷକ ତତ୍ତ୍ୱରେ ଭରପୁର ଏକ ଖାଦ୍ୟ, ଯେଉଁ ପୋଷକ ତତ୍ତ୍ୱ ଡାଇବେଟିସ୍ ରୋଗୀଙ୍କ ପାଇଁ ମଧ୍ୟ ଆବଶ୍ୟକ ଅଟେ। କିନ୍ତୁ ଏହା ଧ୍ୟାନ ରଖିବା ଆବଶ୍ୟକ ଯେ ଆଳୁ ଏକ ପ୍ରକାର ଗ୍ଲାଇସେମିକ୍ ଇଣ୍ଡେକ୍ସନ୍ ଜାତୀୟ ଖାଦ୍ୟ ଅଟେ। ଏହାର ଅର୍ଥ ଏହା ଶରୀର ଦ୍ୱାରା ଶୀଘ୍ର ଅବଶୋଷିତ ହୋଇ ବ୍ଲଡ୍ ସୁଗର ବୃଦ୍ଧି କରିଥାଏ ଏବଂ ଏହା ବ୍ୟତୀତ ଆଳୁରେ କାର୍ବୋହାଇଡ୍ରେଟ୍ ଅଧିକ ମାତ୍ରାରେ ଥାଏ ଯାହାକି ଶରୀରର ବ୍ଲଡ୍ ସୁଗର ମାତ୍ରା ବୃଦ୍ଧି କରାଇଥାଏ। ଆଳୁ ପୃଥିବୀରେ ସବୁଠାରୁ ଅଧିକ ମାତ୍ରାରେ ଖିଆଯାଉଥିବା ଖାଦ୍ୟ ଏବଂ ପୃଥିବୀରେ ସବୁଠାରୁ ଅଧିକ ମାତ୍ରାରେ ଆଳୁ ଖାଉଥିବା ଦେଶ ମଧ୍ୟରେ ଭାରତ ଓ ଆମେରିକା ସବୁଠାରୁ ଉପରେ ଅଟନ୍ତି। କିନ୍ତୁ କହିବା ଯୋଗ୍ୟ ବିଷୟ ଏହା ଯେ ଏହା ଏକ ପ୍ରକାର ହାଇ କର୍ବ ବାଲା ଖାଦ୍ୟ ଅଟେ ଯାହାକି ଡାଇବେଟିସ୍ ରୋଗୀଙ୍କ ପାଇଁ କ୍ଷତିକାରକ ଅଟେ। କିନ୍ତୁ ବହୁ ଗବେଷକ ଏ ବିଷୟରେ ବହୁ ଗବେଷଣା କରି ଏହି ସିଦ୍ଧାନ୍ତରେ ପହଞ୍ଚିଛନ୍ତି ଯେ ଆଳୁକୁ ଠିକ୍ ଉପାୟରେ ଖାଇଲେ ଏହା ଡାଇବେଟିସ୍ ରୋଗୀଙ୍କ ପାଇଁ କ୍ଷତିକାରକ ହୋଇନଥାଏ। ବୈଜ୍ଞାନିକମାନଙ୍କ ମତରେ ଆଳୁରେ ଅଧିକ ମାତ୍ରାରେ ଷ୍ଟର୍ଚ୍ଚ ମିଳିଥାଏ। ତେଣୁ ଆଳୁକୁ ଏପରି ପରିବା ସହିତ ମିଶାଇ ଖାଇବା ଉଚିତ ଯେଉଁଥିରେ ଷ୍ଟର୍ଚ୍ଚ ମାତ୍ରା କମ୍ ଥାଏ ଏବଂ ଏହା ବ୍ୟତୀତ ଯଦି ଏହାକୁ ପ୍ରୋଟିନ୍ ଓ ଭିଟାମିନ୍ ଯୁକ୍ତ ଖାଦ୍ୟ ସହିତ ମିଶାଇ ଖିଆଯାଏ ତେବେ ଏହା କ୍ଷତିକାରକ ହୋଇନଥାଏ। ଆଳୁରେ ବହୁ ପ୍ରକାର ପୋଷକ ତତ୍ତ୍ୱ ଭରପୁର ମାତ୍ରାରେ ଥାଏ। ଏଥିରେ ପୋଟାସିୟମ୍, ମ୍ୟାଗ୍ନେସିୟମ୍, ଫସ୍ଫରସ୍, ଆଇରନ୍, ଜିଙ୍କ୍ ପରି ପୋଷକ ତତ୍ତ୍ୱ ସହିତ କାର୍ବୋହାଇଡ୍ରେଟ୍, ପ୍ରୋଟିନ୍ ଏବଂ ଆଣ୍ଟିଅକ୍ସିଡେଣ୍ଟ ପ୍ରଚୁର ପରିମାଣରେ ଥାଏ। ବର୍ତ୍ତମାନ ଜାଣିବା ଆଳୁ ବ୍ଲଡ୍ ସୁଗରକୁ କିପରି ପ୍ରଭାବିତ କରିଥାଏ। ଯେଉଁ ବ୍ୟକ୍ତିର ଡାଇବେଟିସ୍ ଥାଏ ସେ ବ୍ୟକ୍ତି ଖାଦ୍ୟରେ ଥିବା କାର୍ବୋହାଇଡ୍ରେଟ୍କୁ ସହଜରେ ଅବଶୋଷିତ କରିପାରିନଥାଏ। ଫଳରେ ରକ୍ତରେ ସୁଗାର ମାତ୍ରା ଆବଶ୍ୟକତା ଠାରୁ ଅଧିକ ପରିମାଣରେ ରହିଯାଇଥାଏ କାରଣ ସେମାନଙ୍କର ଅଗ୍ନାଶୟ ଇନ୍ସୁଲିନ୍ର ଉତ୍ପାଦନ କରିପାରିନଥାଏ କିମ୍ବା କୋଷିକାମାନେ ଇନ୍ସୁଲିନ୍ ପ୍ରତି ରେସିଷ୍ଟାନ୍ସ ହୋଇଯାଇଥାନ୍ତି। ଫଳରେ ସୁଗାରକୁ ଶକ୍ତିରେ ପରିବର୍ତ୍ତିତ କରିପାରିନଥାନ୍ତି। ଏହାଦ୍ୱାରା ରକ୍ତର ଶର୍କରା ବା ସୁଗାର ମାତ୍ରା ବହୁତ ଅଧିକ ପରିମାଣରେ ହୋଇଯାଇଥାଏ ଏବଂ ଏହାଦ୍ୱାରା ରକ୍ତ କୋଷିକାକୁ କ୍ଷତି ପହଞ୍ଚାଇଥାଏ। ତୃତୀୟରେ ଆମେ ଜାଣିବା ଡାଇବେଟିସ୍ ରୋଗୀ କେଉଁ ଫଳ ଖାଇବା ଉଚିତ ଏବଂ କେଉଁ ଫଳ ଖାଇବା ଅନୁଚିତ। ସନ୍ତୁଳିତ ଆହାର ଡାଇବେଟିସ୍ ରୋଗୀ ପାଇଁ ଅତ୍ୟନ୍ତ ଆବଶ୍ୟକ ଅଟେ। ଏହି ସନ୍ତୁଳିତ ଆହାର ମଧ୍ୟରେ ବିଭିନ୍ନ ପ୍ରକାର ଫଳ ନିତାନ୍ତ ଆବଶ୍ୟକ ଅଟେ। କିନ୍ତୁ କିଛି ପ୍ରକାର ଫଳ ଯାହା ଡାଇବେଟିସ୍ ରୋଗୀଙ୍କ ପାଇଁ କ୍ଷତିକାରକ ଅଟେ। ତେଣୁ ଡାଇବେଟିସ୍ ରୋଗୀଙ୍କୁ ଠିକ୍ ଫଳ ଚୟନ କରି ଖାଇବା ଉଚିତ। ତେଣୁ ସେହି ଫଳକୁ ଚୟନ କରି ଖାଇବା ଉଚିତ ଯେଉଁଥିରେ ଶର୍କରା କମ୍ ଥିବ ଏବଂ କମ୍ କାର୍ବୋହାଇଡ୍ରେଟ୍ ବାଲା ଫଳ ହୋଇଥିବ। ଏହି ସବୁ ଫଳମାନଙ୍କ ମଧ୍ୟରେ କଦଳୀ, ଅଙ୍ଗୁର, କମଳା, ଆମ୍ବ, ଅମୃତଭଣ୍ଡା, ନାସପତି ପ୍ରଭୃତି ସାମିଲ ଅଟନ୍ତି। ଏହିସବୁ ଫଳକୁ ଡାଇବେଟିସ୍ ରୋଗୀ ନିୟନ୍ତ୍ରିତ ପରିମାଣରେ ଖାଇପାରିବ ଏବଂ ଅଧିକ ମିଠା ଓ କାର୍ବୋହାଇଡ୍ରେଟ୍ ଥିବା ଫଳ ମଧ୍ୟରେ ଆତ, ଖଜୁରୀ, ଡାଳିମ୍ବ, ସପେଟା ଇତ୍ୟାଦି ସାମିଲ ଅଟନ୍ତି। ତେଣୁ ଏହିସବୁ ଫଳଠାରୁ ରୋଗୀ ଦୂରେଇ ରହିବା ଉଚିତ। ଭିଡ଼ିଓଟି ଆପଣଙ୍କୁ କେମିତି ଲାଗିଲା କମେଣ୍ଟ ବକ୍ସରେ ନିଜର ମତାମତ ରଖନ୍ତୁ ଏବଂ ଚ୍ୟାନେଲକୁ ଯଦି ଏପର୍ଯ୍ୟନ୍ତ ସବସ୍କ୍ରାଇବ୍ କରିନାହାନ୍ତି ତେବେ ବର୍ତ୍ତମାନ ହିଁ ସବସ୍କ୍ରାଇବ୍ କରିଦିଅନ୍ତୁ।